ບັນຍາກາດຊ່ວງຄ່ຳພີ່ນ້ອງເນາະ ເຂົ້າມາຫົດສວນ ເຮົາຊິມາຫົດໃຫ້ແມ່ອຳມາລາ ມາເຫັນພະຕາຊ່າງຫົດໃຫ້ແລ້ວ. ຫ້ອງນ້ຳເພິ່ນແລ້ວແລ້ວພີ່ນ້ອງ ສາບລຽບຮ້ອຍ ໃສ່ປະຕູລຽບຮ້ອຍຈ້າ. ນີ້ ແລ້ວແລ້ວ ຍັງເຫຼືອແຕ່ຝາໂຖສ້ວມ ແລ້ວເຂົາເຈົ້າຍັງບໍ່ໄດ້ຍໍ ມື້ອື່ນສົງໄສເຂົາເຈົ້າຊິມາໃສ່. ແລ້ວແລ້ວຫ້ອງນ້ຳ ແລ້ວກະກັບໃສ່ ດຽວຊິພາເຂົ້າໄປເບິ່ງພີ່ນ້ອງ ເຂົາກະໃສ່ແລ້ວມື້ນີ້ເດ້. ໂອ້ ເຂົາເຈົ້າຕອກປະຕູຕະປູໄວ້. ຍັງບໍ່ໄດ້ໃສ່ລູກບິດສົງໄສ ໃສ່ແຕ່ເທພື້ນໃສ່ໂຖມັງ. ມາ ພະຕາຊ່າງກຶຫົດໃຫ້ແລ້ວພີ່ນ້ອງ. ສະບາຍດີພີ່ນ້ອງ ຫົດສວນໃຫ້ນາງເອກເພິ່ນກ່ອນ. ວ່າຊິໄປປະມານເດືອນນີ້ແຫຼະ. ປ້າເພິ່ນເກືອແລ້ວ ຕາຊ່າງເກືອໃຫ້ແລ້ວພີ່ນ້ອງ. ປາເພິ່ນກໍ ມັນກໍຂຶ້ນມາລອຍແຖວໜ້ານ້ຳແຫຼະ ມັນຫາຍໃຈບໍ່ໄດ້ສົງໄສເດ້ ມັນບໍ່ໂຕ ມັນມືດເດ້. ບົວລາວນະມັນອອກແລ້ວເດ້ ບົວຂີ້ແບ້ ເພາະວ່າໃນພື້ນດິນລາວນະມັນເປັນດິນພີ່ນ້ອງ ລາວບໍ່ໄດ້ໃສ່ຜ້າຢາງຄືບອຍເດ້ ລາວກໍເລີຍຖິ້ມລົງ ແລ້ວມັນຕິດໂລດ ມັນບໍ່ຍາກເນາະ ສະບາຍເຮັດແບບນີ້. ຕ່າງແຕ່ວ່ານ້ຳຊຶມ ຂອງເຮົາພື້ນຜາ ປີປາເພິ່ນ. ສ່ວນສະພານເພິ່ນກໍຄືຊິບໍ່ທັນແລ້ວດອກພີ່ນ້ອງ ເພາະວ່າເຈົ້າຂອງເພິ່ນໄປແລ້ວ. ໄອ້ອຳມາລາເພິ່ນວ່າຖ້າບອຍຂຶ້ນປາກຊ່ອງແລ້ວ ເພິ່ນວ່າບອຍຊິພາເພິ່ນຂຶ້ນໄປຊື້ ແລ້ວພໍດີເພິ່ນບັດຂຶ້ນກ່ອນພີ່ນ້ອງ ກໍເລີຍວ່າສົງໄສຖ້າເພິ່ນມາພຸ້ນແຫຼະ ຈັ່ງຊິໄດ້ເຮັດເນາະ. ຫຼືບໍ່ອັນນັ້ນກໍເຮັດເອງ ຄັນຊ່າງເຂົາບໍ່ແລ້ວກ່ອນນະ ເຂົາເມືອນະ ບໍ່ຍາກດອກພີ່ນ້ອງ. ດຽວຢືມເລື່ອຍວົງເດືອນ ພະຕາເລີນກັບສະຫວັນ ລາວມາເຈາະມາຊີນັອດໃສ່ກໍແລ້ວລະ ບໍ່ຍາກດອກ. ຄັນອັນນັ້ນບອຍເຮັດໃຫ້ເພິ່ນກໍໄດ້ ຄັນວ່າເນາະ. ເພິ່ນໄປແລ້ວກໍງຽບເຫງົາພີ່ນ້ອງ ຄິດຮອດເພິ່ນເດ້ ຄືບອຍນີ້ກໍຢູ່ກັບເພິ່ນນີ້ກໍແທບຊິຢູ່ນຳກັນຄູ່ມື້ນະ ເພາະວ່າຄຸຍກັນຕະຫຼອດ ເພາະວ່າບອຍອອກມາຫົດສວນກໍມານັ່ງເປັນໝູ່ເພິ່ນ ເພິ່ນຫົດສວນ ເວລາບອຍຫົດສວນເພິ່ນກໍມານັ່ງເປັນໝູ່ບອຍເດ້ພີ່ນ້ອງ ແຕ່ລະມື້ ປ່ຽນກັນນັ່ງເປັນໝູ່ກັນ ຈົນລາວເວົ້າສ່ຳຜົວກັບເມຍລາວ ຢູ່ນຳກັນຫຼາຍ. ງຽບພີ່ນ້ອງ ແມ່ເຖົ້າຂ້ອຍບໍ່ຢູ່ເນາະ ສາວລອຍກໍຫົດສວນຖ້າຢູ່. ຫຼາຍຄົນກໍຂອບໃຈເດີ ຂອບຄຸນເດີ ບອຍ ສາວລອຍ ເພິ່ນວ່າດູແລແມ່ເຖົ້າອຳມາລາ. ບໍ່ຂອບຄຸນກໍໄດ້ພີ່ນ້ອງ ເພາະວ່າລາວກໍບໍ່ແມ່ນຜູ້ອື່ນຫັ້ນນະ ລາວກໍຄອບຄົວເຮົາຫັ້ນນະເນາະ ເວົ້າງ່າຍຊະ ລາວກໍເປັນແມ່ເຖົ້າບອຍ ແລ້ວກໍເປັນຄອບຄົວດຽວກັນ ຄອບຄົວກັນແທ້ໆຢູ່ແລ້ວເນາະ. ມີຫຍັງກໍດູແລກັນໄປປົກກະຕິເນາະພີ່ນ້ອງເນາະ ບໍ່ວ່າແຕ່ບອຍດູແລເພິ່ນດອກ ເພິ່ນກໍດູແລເຮົາຄືກັນເນາະ ເຮົາກໍເປັນລູກຫຼານເພິ່ນອີ່ຫຼີ. ປາກໍບອຍເປັ່ງນ້ຳໄວ້ ເຮົາກໍມາເປັ່ງບາງຄ່ຳນີ້ແຫຼະ ນ້ຳບົກລົງຫຼາຍ. ຊິເກືອປາກ່ອນ ສາວລອຍເພິ່ນຫົດຢູ່ພຸ້ນ ສາຍຢາງກໍດຶງອ້ອມເອົາພີ່ນ້ອງ ເພາະວ່າບໍ່ຢາກໃຫ້ດອກກະຈຽວນະ ຖືກດອກກະຈຽວ. ອັນນີ້ຄືຕູບຂ້ອຍຈ້າ. ບັນຍາກາດຍາມຄ່ຳນີ້ດີໆ ພີ່ນ້ອງ ຢູ່ນີ້ບໍ່ຄ່ອຍຮ້ອນເດ້ ເຢັນສະບາຍ ຢູ່ຕູບຢູ່ນານີ້ ບັນຍາກາດມັນດີອີ່ຫຼີ. ຢູ່ບ່ອນອື່ນນະຮ້ອນພີ່ນ້ອງ ແຕ່ວ່າຢູ່ນີ້ມີອາຍນ້ຳເດ້ ອາຍນ້ຳຄອງເນາະ. ຫິວເຂົ້າແລ້ວບໍ່ເດັກໆ ລູກໆ? ຊື້ຫົວອາຫານມາ ອັນນີ້ເມັດນ້ອຍ ຊື້ມາແຕ່ໃດ ໝາເຫັດພີ່ນ້ອງ ຈັ່ງວ່າຍາກເດີ. ອັນນີ້ເມັດນ້ອຍເດີຈ້າ ອັນນີ້ເມັດໃຫຍ່. ມາເປັນແພບັດນີ້ພີ່ນ້ອງ. ມັນມາກິນເບິດຊຸໂຕພີ່ນ້ອງ ມັນຮູ້ລະ ປານ້ອຍ ໂຕປາເຂັງເນຍນ້ອຍນະ ກໍມັນຮູ້ຈັກຜູ້ເຈົ້າເລີຍ ມັນກໍມາກິນຄູ່ມື້ເລີຍ ມາຄູ່ໂຕເລີຍ. ແຕ່ເກົ່າມັນຫຼົບໆລີ້ໆມາ. ບໍ່ໄດ້ເກືອເລີຍມື້ນີ້ພີ່ນ້ອງ ເທໃຫ້ແຕ່ຕອນເຊົ້າ ຈົນມືດ ຈົນໄດ້ມາເກືອບັດນີ້ຕອນແລງ. ເດ້ປາເຂັງນ້ອຍຂ້ອຍ ເປັນປາເຂັງນ້ອຍ ຊື້ອາຫານເມັດນ້ອຍມາໃຫ້ພວກນ້ອຍໆນະພີ່ນ້ອງ. ປາມັນກໍບໍ່ຢາກເຫັນຫຸ່ງກິນຄືກັນເດ້ ມັນມືດ. ຫຼາຍພີ່ນ້ອງ ບັດມັນໃຫຍ່ແຮງບໍ່ໃຫ້ເວົ້າເນາະ ຍັງນ້ອຍຊື່ ປາເຂັງໃຫຍ່ຂຶ້ນນີ້ ແຮງບໍ່ໃຫ້ເວົ້າແຫຼະ ຢ້ານຢູ່ລຸຍໆໆໆຢູ່. ອັນນີ້ດອກກະຈຽວບອຍຈ້າພີ່ນ້ອງ ນີ້ ຂຶ້ນຫຼາຍຂະໜາດພີ່ນ້ອງ ຕອນນີ້ເຕັມແລ້ວເນາະ ຂຶ້ນທຸກບ່ອນແລ້ວພຸ້ນ ຫົວລະຊ້ອນລະຊ້ອນພຸ້ນ ທາງນີ້ອອກດອກແລ້ວ ໃກ້ຊິໄດ້ເກັບກິນແລ້ວພີ່ນ້ອງ. ນີ້ກໍແມ່ນ ນີ້ດອກກະຈຽວບອຍຈ້າ ເບິ່ງ ນີ້ ຂຶ້ນລຽງເລີຍເນາະ ເຂດນີ້ ນີ້ ກຳລັງຂຶ້ນລອງຊ້ອນ ຈັກໜ້ອຍກໍຊິໄດ້ເກັບກິນແລ້ວພີ່ນ້ອງ ເລີ່ມຫຼາຍແລ້ວ ນີ້ ພຸ້ນທາງໃນພຸ້ນກໍອອກເນາະ ນີ້ ກຳລັງລອງຊ້ອນ ລອງຊ້ອນຊິອອກດອກຕົວນີ້ກໍ ມາຮອດພີ້ພີ່ນ້ອງ ເດ້ ອອກຫຼາຍເລີຍເດ້ພີ້ ດຽວຊິເອົາເຊືອກມາຜູກເນັ່ງໄວ້ເນາະ ດຽວຄົນມັນຊິມາຢຽບ. ບັນຍາກາດຢູ່ບ້ານສວນຂອງໃສ່ໄກ່ຂອງລາວ ຍັງບໍ່ທັນໄດ້ຊື້ໂຊລາເຊວມາໃສ່ພີ່ນ້ອງເນາະ ບັດແລ້ວຊິຊື້ໂຊລາເຊວມາໃສ່ເນາະ ໃຫ້ມັນຮຸ່ງກວ່ານີ້ ມັນມືດຢູ່ ຍັງມືດຢູ່. ສະຫຼຸບຮອດຍາມນີ້ນະ ກົກມັງຄຸດຕາຍເບິດພີ່ນ້ອງ ຕາຍເບິດສອງ ເຫຼືອແຕ່ໂຕອື່ນລອດເບິດເນາະ ທີ່ຈິງມັນຕິດແລ້ວແຫຼະ ແຕ່ວ່າມັນຕາຍ. ຫຍ້າຂ້ອຍຍາວແລ້ວເດີຈ້າ ນີ້ໄງ ຫຍ້າມາເລເຊຍບໍ? ໄທເປ ບາງຄົນເຂົາເຈົ້າເອີ້ນໄທເປ. ບ້ານເຮົາກໍຫຍ້າ ໄທເປກັບມາເລເຊຍດຽວກັນບໍ່? ຫຍ້າບ້ານເຮົານີ້ແຫຼະພີ່ນ້ອງ ໂຕເຮົາຂຸດມາປູກຫັ້ນແຫຼະ. ເຮົາບໍ່ຢາກໄດ້ອັນນີ້ ພໍມັນຂຶ້ນມາແລ້ວ ໂອ້ ອັນຫຍ້າອັນດຽວກັນກັບໂຕເຮົາຂຸດມາປູກ. ຫຼາຍຄົນກໍເບື່ອຢູ່ແຕ່ສວນເລີຍ ເຄື່ອງປູກກໍມີແຕ່ອັນເກົ່າໆ ປູກກໍບໍ່ຫຼາຍຫັ້ນນະ. ໃຜເວົ້າ? ເທົ່ານີ້ນະ ສວນ ຢ່າພາເບື່ອເດີພີ່ນ້ອງເນາະ ມື້ເຮົາກໍຢູ່ຈັ່ງຊີ້ເດ້ ຄັນເບື່ອຂ້ອຍກໍບໍ່ໃຫ້ເບື່ອນະພີ່ນ້ອງ ໃຫ້ເບິ່ງຄືເກົ່າ. ເວົ້າແປກອີກແລ້ວ ເພາະວ່າກໍເຊົາອັນຂອງປູກຂ້ອຍຊິບໍ່ທັນຫຼາຍນະພີ່ນ້ອງ ມັນອາກາດຮ້ອນຊ່ວງນີ້ ຂ້ອຍເລີຍບໍ່ທັນໄດ້ປູກຫຍັງຫຼາຍ ເພາະວ່າຢ້ານມັນຕາຍ ເພາະວ່າຊື້ຕົ້ນໄມ້ມາມັນແພງນະ ເສຍດາຍ. ນີ້ເດ້ ຫຍ້າຂ້ອຍກຳລັງເກີດນີ້ເນຍ ດຽວກໍເຫັນອຸ້ມທຸ່ມຢູ່ ຂ້ອຍກ້າຕົ້ນ ຄຸນນາຍຕື່ນສາຍວ່າຊິມາໃສ່ຕາມຄອກນະ ໃຫ້ມີດອກໄມ້ທາງຂ້າງ ໃຫ້ມີຫຍ້າວ່າ ຍັງບໍ່ອອກຢູ່ເທົ່າປານນີ້ນະ. ໂອ້ ກໍເລີຍບໍ່ໄດ້ປູກຫຼາຍ. ອະໄລອີກເນາະ ເບື່ອກໍຕ້ອງເບິ່ງ ວ້າຍ ຫຍັງແນວນີ້ພີ່ນ້ອງ ເມຍລອຍຢ້ານ FC ເບື່ອ ຄັນຜູ້ໃດເບື່ອກໍບໍ່ຕ້ອງເບື່ອເດີພີ່ນ້ອງ ເບິ່ງໄປກ່ອນ ເພາະວ່າມັນກໍມີອີ່ຫຍັງເພີ່ມເຕີມໃໝ່ໆ ເຫັນບໍ່ ຄືດອກກະຈຽວນີ້ກໍຂຶ້ນແລ້ວເນາະ. ສ່ວນຕົ້ນໄມ້ກໍຫຼາຍຄົນກໍຊິຮູ້ດີ ເພາະວ່າມັນຕ້ອງໄດ້ປູກຍາມຝົນ ຄັນໂຕປູກຍາມນີ້ນະ ມັນຢາກຕາຍເນາະ ມັນບໍ່ຢາກຕິດ ກໍເລີຍຕາມທີ່ເຫັນແຫຼະພີ່ນ້ອງເນາະ. ມືດແລ້ວ ມີລອຍປິດໄຟໄລ່ເລີຍ. ໂອ້ ມັນມີມາລາກັນແລ້ວລະພີ່ນ້ອງ ມີແຕ່ຫ້ອງນ້ຳເພິ່ນແຫຼະເນາະ. ມື້ອື່ນຈັ່ງວ່າກັນວ່າຊ່າງເຂົາຊິເຮັດຫຍັງຕໍ່ເນາະ ເພາະວ່າມື້ນີ້ບໍ່ໄດ້ອອກມາເລີຍ ຫຼືຊິເອົາແນວໃດ. ສ່ວນເຮືອນບອຍນີ້ກໍຢ້ານເປັນຫຼັງສົງການ ຫຼືວ່າກ່ອນເນາະ ເພາະວ່າຊ່າງເຂົາຢາກຢຸດເມືອພັກຜ່ອນກ່ອນ ເພາະວ່າເຂົາມັນກະເທີນນະ ເພິ່ນເຮັດກໍກະເທີນ ຢ້ານເປັນຫຼັງສົງການເດີເນາະ. ເພາະແມ່ເຖົ້າອຳລາເພິ່ນກໍຍັງ ເພິ່ນຄິດວ່າຊິເທພື້ນເພິ່ນນັ້ນແຫຼະ ແຕ່ວ່າຜູ້ເຈົ້ານະບໍ່ຢູ່. ຈັກຍາມໃດເພິ່ນຊິມາພີ່ນ້ອງ ເພິ່ນຍັງບໍ່ແນ່ນອນ. ຖ້າໄດ້ຂຶ້ນໄປກະເທີນ ແລ້ວກໍໄປທ່ຽວໃຫ້ສຸດຊະເນາະ. ເມືອກ່ອນພີ່ນ້ອງ ນີ້ບອຍພີ່ນ້ອງເນາະ ກິນໄປແລ້ວ ແລ້ວກໍໃຫ້ຍາດພີ່ນ້ອງໄປນຳ ເຫຼືອກັນຢູ່ສາມລູກສຸດທ້າຍ ລູກໃຫຍ່ສອງ ລູກນ້ອຍໜຶ່ງພີ່ນ້ອງ ເຫຼືອສ່ຳນີ້ເນາະ ເຫຼືອສາມລູກ. ເບິດນີ້ກໍຄືໝົດແລ້ວບາດນີ້. ແຊບພີ່ນ້ອງ ໂຕນີ້ເປັນໝາກໝີ່ໜັງເນາະ ເຮົາກິນຮອບທີສອງມັນກອບຄັກຢູ່. ບັນຍາກາດຢູ່ໜ້າບ້ານພີ່ນ້ອງນີ້ເນາະ ຫຼັງຈາກທີ່ເຮົາເຮັດເຮືອນແລ້ວ ແລ້ວກໍເທພື້ນຮຽບຮ້ອຍ ງາມຂຶ້ນເດ້ ດູສະອາດເນາະ ສະອາດສະອ້ານ ທຳຄວາມສະອາດໜ້າບ້ານຮຽບຮ້ອຍ ເຫັນບໍ່ພີ່ນ້ອງ? ໜ້າຢູ່ເລີຍເນາະ. ນີ້ ເຫຼືອແຕ່ຕົກແຕ່ງເນາະ ຕົກແຕ່ງເສົາໜ້າບ້ານ ແລ້ວກໍຊິງາມບາດນີ້ເນາະ. ເຫຼືອເກັບເງິນຕົກແຕ່ງເສົາໜ້າບ້ານພີ່ນ້ອງ ແລ້ວກໍເສົາຂ້າງບ້ານເນາະ ດີເຂົ້າກັນເລີຍເນາະ. ເຮົາທາສີໃໝ່ ສີດຳ ແລ້ວກໍເຂົ້າກັນກັບສີເຫຼັກທາງໜ້າບ້ານເລີຍເນາະ. ນີ້ຄືບັນຍາກາດຕອນກາງຄືນພີ່ນ້ອງ. ໄປ ດຽວຊິພາກັນໄປຫາອາລິດເນາະ ຫາກໍເຂົ້າມາແຕ່ນາຫົດສວນ. ນີ້ຄືດອກກຸຫຼາບຂອງລາວພີ່ນ້ອງ ເບິ່ງນີ້ ອອກງາມເດ້. ທີ່ຈິງມັນມີຫຼາຍຕົ້ນຢູ່ ແຕ່ວ່າປູກໄວ້ທາງຂ້າງພຸ້ນແຫຼະ ແລ້ວກໍຕາຍນຳເນາະ. ຕັ້ງແຕ່ເຮົາເຮັດເຮືອນ ເຮົາມ້າງເຮືອນພີ່ນ້ອງ ມັນຕາຍ ທີ່ເຮົາອອກໄປຢູ່ນາຫັ້ນລະ. ຊ່ວງນັ້ນກໍເປັນວຸ້ນໆແດ່ ກໍບໍ່ວ່າງຫົດເນາະ ເພາະວ່າເຮັດເຮືອນ ໄປຊື້ເຄື່ອງຊື້ຂອງອີ່ຫຍັງຫຼາຍຢ່າງເນາະ. ສ່ວນທາງຫຼັງບ້ານ ບອຍກໍເທກັນເປື້ອນຮຽບຮ້ອຍ ອອກມາແມັດໜຶ່ງເນາະ. ນີ້ຕົ້ນໄມ້ທີ່ຊື້ມາເດ້ ຕຽມຊິໄວ້ປູກເດືອນ 6 ພີ່ນ້ອງ. ຫຼາຍຢ່າງເນາະ ຂອງແມ່ເຖົ້າມາລານຳ ຂອງສາວລອຍນຳເນາະ. ນີ້ ເພິ່ນຝາກໄວ້ຢູ່ນີ້ເນາະ ກໍຫົດນ້ຳໃສ່ໄວ້ ໄວ້ຮອດຍາມປູກຈັ່ງຊິປູກ. ແລ້ວບອຍຈັ່ງຊິບອກບັດປູກເນາະ ວ່າມີອີ່ຫຍັງແດ່ທີ່ເຮົາຊື້ມາເນາະ. ແຕ່ວ່າຫຼາຍດີ ຫຼາຍກວ່າຂອງແມ່ເຖົ້າມາລາຢູ່ເນາະ. ຂອງເພິ່ນນະບໍ່ຫຼາຍປານໃດ ແຕ່ຂອງສາວລອຍຫຼາຍ. ອັນນີ້ກໍກົກໝີ່ ອັນນີ້ຈັກຕົ້ນອີ່ຫຍັງເດ້ ບອຍເທອອກມາແມັດກວ່ານີ້. ມາຮອດໂຊນນີ້ນະແມັດໜຶ່ງ ມາຮອດນີ້ປະມານ 40 ເຊັນນີ້ລະ 30 ເຊັນເນາະ. ມາອອກເທມາຕິດກັນກັບອັນນີ້ເລີຍ. ອັນນີ້ສາວລອຍເພິ່ນກໍຊິໄດ້ຍ່າງມາຫົດນັ້ນຫົດນີ້ສະບາຍເດ້. ເທອອກມານີ້ເລີຍ ເບິດປູນເກືອບ 10 ສອບ ແປດສອບ. ເທກັນເປື້ອນມາຮອດແຕ່ ເທມາຮອດແຕ່ໃນນີ້ພີ່ນ້ອງ ບໍ່ໄດ້ເທໄປສຸດຮອດໂອ່ງເນາະ. ເທຮອດແຕ່ບ່ອນນີ້ລະ ເພິ່ນກຳລັງຕຽມຊິປູກໃໝ່ຢູ່. ອັນນີ້ກະ ເຮົາກໍເກັບກວາດເອົາເຫຼັກເອົາລາອອກຮຽບຮ້ອຍ ອອກໄວ້ນາແລ້ວເນາະ. ບັດສາວລອຍປູກນີ້ງາມແນ່ນອນພີ່ນ້ອງ ເພາະວ່າເທກັນເປື້ອນເນາະ ກ້ຽງງາມເບິດແລ້ວ. ກິນເຂົ້າບໍ່? ກິນອີ່ມແລ້ວ ມັນຫຼິ້ນຊື່ໆດອກ. ກິນຫຼິ້ນບໍ່? ອາບແລ້ວນ້ຳຍັງ? ປ້າຢູ່ກັບແມ່ໃຫຍ່ພີ່ນ້ອງ ບອຍອອກກັບສາວລອຍອອກນາໄປຫາອາບນ້ຳໃຫ້ໝູ. ໂອ້ຍ ວ່າຊິໄດ້ຂາຍໝູ ວ່າຊິໄດ້ຂາຍໝູພີ່ນ້ອງ ຈະອອກໄປນັ້ນ ແລ້ວບໍ່ໄດ້ມາ. ແມ່ຄ້າຊື້ໝູນະບໍ່ໄດ້ມາພີ່ນ້ອງ. ສະຫຼຸບຈັກມື້ໃດເດີນີ້ບັດນີ້ ເຂົາວ່າຖ້າໃຫ້ມັນໄດ້ໝູແຖວນີ້ກ່ອນ. ຕອນແລກເຂົາວ່າຊິມາແລ້ວ ອີກເຈົ້າໜຶ່ງນະ ເຂົາຂາຍປະ ເຂົາເຈົ້າ ບ້ານໃກ້ໆກັນນີ້ແຫຼະ ແລ້ວກໍເລີຍຖ້າໝູຫຼາຍໂຕກ່ອນ. ແມ່ນ ໝູບໍ່ຫຼາຍໂຕ. ແມ່ນ ທຸຈ້າລູກ ທຸຈ້າ ສະບາຍດີລູກ ສະບາຍດີລູກ ສະບາຍດີ. ບັດນີ້ກໍຊິຂາຍ ເນາະ ຫາພໍ່ຄ້າຫຼາຍໆເຈົ້າຫັ້ນແຫຼະ ຫາພະເຈົ້າທີ່ໄດ້ລາຄາເນາະ. ບັກອັນນັ້ນເດ້ ມັນຈະຂາຍຢູ່ ບັກດານະ ແລ້ວປັງນັ້ນ. ຈັກໂຕ? ເຈັດໂຕ. ເຈັດໂຕ ມີເບີບໍ່? ອີເພັດກໍຫາເປັນເພັດເມຍ. ເຈົ້າຄືຮູ້ຊະ? ຫົວມັນເວົ້າໄປບຸນບ້ານບ່າວບອຍ. ບໍ່ມີເຟສເຂົາແລ້ວ ດາ. ເອີ ບ່າວດາ. ລາວເຮັດຫຍັງເກາະ? ລາວຢາກຂາຍເຈັດໂຕຂອງລາວ. ເອີ ຂອງມັນວ່າມັນຊິພໍຂາຍຢູ່ ມັນວ່າ. ຊິໄດ້ໂທບອກເຂົາເລີຍແຫຼະ ມື້ອື່ນເຂົາມາເອົາຂະໜາດ 10 ກວ່າໂຕເນາະ. ດຽວຖ້າເບິ່ງພີ່ນ້ອງ ຊິໄດ້ຂາຍລາຄາເທົ່າໃດ ແຕ່ວ່າບອຍວ່າ 35 ຕອນແລກເຂົາວ່າ 34 ແຕ່ວ່າບອຍວ່າຂໍຂຶ້ນອີກ 1000 ແຕ່ເຂົາໃຫ້ 35 ເຂົາ. ຊິພໍຂາຍແລ້ວມັນວ່າ ຊິຂາຍແລ້ວຂອງເຮົານັ້ນວ່າກັນ. ແຊບບໍ່? ແຊບບໍ່ຜູ້ສາວ? ອາລິດນ້ອຍ ກັບເຂົ້າມາແມ່ອາລິດກໍຕຽມເຮັດກິນຄືເກົ່າພີ່ນ້ອງ ເຜົາໄກ່ໄວ້. ຊື້ໄກ່ນຳເຂົາເຈົ້າແຕ່ດົນ ໄກ່ຄົວແລ້ວ. ອັນນີ້ໝູສວບ ກໍເລີຍຊິມາຄົວ ວ່າຊິອອມໄກ່ໃສ່ຜັກຊີລາວ. ພໍດີຊື້ຜັກຊີມາພີ່ນ້ອງ. ໂອ້ຍ ສຽງ ໄປເບິດມື້ເລີຍຊ້ຳວ່າພີ່ນ້ອງ ແດດຮ້ອນ ອາລິດຈົນເມື່ອຍ. ສຽງ ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີພີ່ນ້ອງເອີຍ. ໝູນອນເຮົາຊິຫາເຮັດ ໄປແລ້ວ ສະບາຍດີ. ຜູ້ອື່ນນະເຂົາກິນເຂົ້າແລງເບິດແລ້ວ.